किसी समय पर कहे बलिया गला ये गोटा गला विदुर तत्व भागवतर गोटे प्रसंग सुदामा बर्तमान सुदामा आप हाँ से अमुक प्रवक्ता आईते से सुदामा कथा कहते से कथा बलिया तो मु जमा किए किए कौन कही मुझे जमा कह मो मन मु गोटे सुदामा आपण मैंने खाली भावतु ब्रह्मपुर सहर होती गंजाम सहर जिला होती शिक्षाविद अंचल ये कवि प्रतिभा पांडित्य कविराज एवं वेद वेदांतर व्याख्याकार ये किसी अभाव ना तेणु ये कौन गोटे मुझे गोटे बड़ बड़ कथा कह तेरे मु गोटे सुदामा सुदामा गोटे व्यक्ति ता कथा कहीं एत थर कह बोला यही गीता भवन को मु आसबि कहबी सुदामा मो पर आउ जड़े किए सी कहे सुदामा कि मु गोटे सुदामा स्थिर कर सूर्य सूर्य सकल शक्तिर आधार सु दा सूर्यंकर दान होउची किरण अतिबाईगण रश्मि जो मनीष बंची सूर्यंकर दान एवं सबुठारु श्रेष्ठ दान होउची माँ माँ कहले वसुधा ये पृथ्वी सृष्टि सूर्य ठारू ये सेवक झाड़ूदार बलिया यही होउचंती सुदामा जो धर्मावलंबी माने आकु सब विकृत करी बुझौचंती किंतु सेमाने जदि आम पाखरे केतेबेले पहुंचंती आमे ताकु यही भावरे बुझौ हिंदू शास्त्र सनातन धर्मर प्रतिटी शास्त्र तार प्रतिटी उपाख्यान भितरे पूरी रही सुंदर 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 तुम हरि चरण धूली सुंदर तुम्हारी ना मैचलेस ब्यूटी अनिंद सुंदर जो सौंदर्य को कहा सहित मिसई हम ना कि सुंदर पहाड़ पर्वत नद नदी झरणा नदी बनगिरी भीमकांत बनगिरी कौन ये नहीं जेबे केते रास्ता तैयारी है पहाड़ पर्वत सरुनी केते मनीष पशुपक्षी जन्म हेले
ଅମ୍ଳଜାନ ବି ଚାଲି ଗଛ ବି ଲାଗୁଛି, ଗଛ ବି କଟା ହଉଛି, ସବୁ ଚାଲିଛି ଆଉ ଇଏ ଲୀଳା ଚାଲିଛି ଆଉ। ଏଇ ହଉଛି ସୁଦାମା ତତ୍ତ୍ୱ। ଆଉ ଇଏ ସୁଦାମାଙ୍କର ସଖା ଥିଲେ କୃଷ୍ଣ। ସିଏ ପୁଣି କିଏ? ଇଏ ସର୍ବ କୃଷ୍ଣର ଶରୀର ଜନ୍ତୁଙ୍କ ପାୟ ଅଭ୍ୟନ୍ତର। ଯାହା ଦେଖୁଛ ସବୁ ହଉଛି କୃଷ୍ଣ। ସୂର୍ଯ୍ୟଙ୍କର ଗୋଟେ ମହାକର୍ଷଣ ଶକ୍ତି ଅଛି, ଯେଉଁ ମହାକର୍ଷଣ ଶକ୍ତିରେ ପୃଥିବୀ ଝୁଲୁଛି। ତାର ଅଷ୍ଟ ସଖୀ ଅଛନ୍ତି, ତାକୁ ସୂର୍ଯ୍ୟଙ୍କ ପାଖରେ ବି 8ଟା ରେ ଅଛି ଆଲୋକ। ଇଏ ସବୁ ହଉଛି ବିଜ୍ଞାନ, ଜ୍ଞାନର ତତ୍ତ୍ୱ। ଆଚ୍ଛା, ଖାଲି ବର୍ତ୍ତମାନ କଣ ମୁଁ ବିଜ୍ଞାନ କହିବାକୁ ଆଇଛି ନା ମୁଁ କଣ ବିଜ୍ଞାନ ଷ୍ଟୁଡେଣ୍ଟ? ତା ନୁହେଁ, ମୁଁ ଯେତିକି ଜାଣିଛି ସେତିକି କହିଲି। ତେବେ କଥା ହଉଛି ସବୁ କଥା ସବୁ ବେଶୀ କହିଦେଲେ ଆପଣ ବୋର ହେବେ। ଏବେ ପ୍ରସଙ୍ଗକୁ ଆସିବା। ଏଇ ଓଡ଼ିଶା ମାଟିରେ 2ଟି ବାୟା ଜନ୍ମ ନେଇଥିଲେ, ଗୋଟିଏ ନାମାଚାର୍ଯ୍ୟ ବାୟା, ଆଉ ଗୋଟିଏ ହଉଛନ୍ତି ବିଶ୍ୱଗୁରୁ ବାୟା। ବିଶ୍ୱଗୁରୁ ବାୟାଙ୍କ ଗୀତା ଯଦି ପଢିବେ ଆପଣ ଏତେ ମନବୋଧ ହେଇଯିବ କହିବା କଥା। ଗୋଟିଏ ପଦ ସେ ଲେଖିଛନ୍ତି, ଭିକାରୀ ବେଶକୁ ନ ଧରି କିଏ ଭକ୍ତି ପାଇଛି, ସୁଦାମାର ଖୁଦ ଭଜା ଯେ ପ୍ରମାଣଟି ଦେଇଛି। ଲେଖିଲେ ଭିକାରୀ ବେଶକୁ ନ ଧରି କିଏ ଭକ୍ତି ପାଇଛି। ଆମେ ଏଠି ଯିଏ ସବୁ ବୈଠ ସବୁ ଭିକାରୀ। ଯଦି ଆପଣ ମାନେ ଗୀତା ଭବନକୁ କଥା ଶୁଣିବା ପାଇଁ ଜ୍ଞାନ ଆହରଣ କରିବାକୁ ନ ଆସିବେ ଆପଣ ଶିଖିବେ କେମିତି? ଭିକାରୀ ଯଦି ଭାରଦ୍ୱାର ବୁଲିକି କହେ ଭିକ୍ଷା ଦିଅ, ଆପଣ ସେମିତି ଗୀତା ଭବନକୁ ଆଉଛନ୍ତି ଜ୍ଞାନ, ଭକ୍ତି, କର୍ମ, ଉପାଖ୍ୟାନ ବିଷୟରେ ଜାଣିବା ପାଇଁ। ଏଇଟା ଭିକାରୀ। ଉପାଖ୍ୟାନଟି କେମିତି ଶୁଣ? ବହୁତ ବଢିଆ କଥା। ରସଗୋଲା ନୁହଁ, ଆହୁରି ଦୁନିଆରେ ମଧୁର ଯେତେ ଅଛି ସବୁଠାରୁ ଶ୍ରେଷ୍ଠ ମଧୁର କିଏ? ଯା କୃଷ୍ଣ ରସ ପ୍ରମୋଦ ମଧୁରା ସା ମାଧୁରୀ ମାଧୁ। ତା ଭଳିଆ ମଧୁର ଆଉ। ଆଚ୍ଛା, ଗୁରୁଙ୍କ ଆଶ୍ରମରେ ପାଠ ପଢୁଛନ୍ତି କୃଷ୍ଣ ଆଉ ସୁଦାମା। କୃଷ୍ଣ ରାଜାଙ୍କ ପୁଅ, ସୁଦାମା ଗରିବ ବ୍ରାହ୍ମଣ। ଆଜି ତ ଆମର ଗଣତନ୍ତ୍ର ହେଇଛି, ଧନୀ ଦରିଦ୍ରର ପିଲା ଗୋଟିଏ ଜାଗାରେ ପାଠ ପଢୁଛନ୍ତି କି? ନିଜକୁ ପଚାର। ଗରିବ ଛୁଆଟି ଖୋଜୁଛି କୋଉଠି ଗୋଟେ ସରକାରୀ ସ୍କୁଲ ହେଲେ ମୋ ପିଲାଟା ଟିକେ ପଢିବ, ଅଳ୍ପ ପଇସାରେ ସେ ପଢିବ। ଧନୀ ଛୁଆଟି ଖୋଜୁଛି, ଧନୀ ଲୋକଟି ଖୋଜୁଛି କୋଉ ଗୋଟାକ ଭଲ ସ୍କୁଲ, ବହୁତ ଡୋନେସନ ଭଲ ଦଉଛନ୍ତି, ମୁଁ ସେଇ ସ୍କୁଲରେ ମୋ ଛୁଆକୁ ପଢେଇବି। କିନ୍ତୁ ଆମେ କହୁଛୁ ଏଇଟା ଗଣତନ୍ତ୍ର, ସମସ୍ତଙ୍କୁ ଧରି ରଖିବା ହଉଛି ଗଣତନ୍ତ୍ର। ପ୍ରକୃତ ଗଣତନ୍ତ୍ର ଗୁଣା ଅଛି, ଅଛି ଯେ ଚାରଣା ବାରଣା ଭୁଲ।
तेरे सज्जन कृष्ण आउ सुदामा गुरु आश्रम पाठ पढ़ुले। गुरु थिले सांदीपनी। ताकर गोटे पुओ थिला। सी पुओटा जाइतला तीर्थ करे को कुआडे पळेला जे ताको पाई। दुखरे पुत्र वियोगरे दुखित सांदीपनी आउ सांदीपनीकर धर्म पत्नी पुओ को मने मने सुख समय ये कृष्ण सुदामा पाठ पढ़े ये दुई जन को देखिकी सी गुरु आ गुरु पत्नी दुख को भूली गले। अरे यही तो आम पुओ आम गोटाए पुओ को हरैलु दीटा पुओ आइले पाठ पढ़ु सबुदिने यज्ञ करिबा पाई यज्ञ काठ संग्रह करिबा को कृष्ण और सुदामा जंगल आज जंगल अच्छी नाई केतबेले थिला जंगल को जा दिने गोटे दिनकर गोटे गोटे घटना जंगल को जाउचंदी कृष्ण सुदामा काठ संग्रह करने माँ गुरुपत्नी आसिले कहले बापा एते बेड़े तुम जंगल को जाउच ना माँ काली यज्ञ काठ ना कृष्ण आगे गले मुठाए चाउल भजा ताकू सुदामा कानी रे बांधी देते कहले तू टे पेट बिकलिया भोक को भोक सही पार माँ जाने संतान बेदना आउ के जानिब माँ जाने सीना संतान बेदना आउ के जानिब मातृत्व हृदय आउ गोटे पद गाउ मातृ अंतर किए बाबुझी माडा कठारू सबूत सरीब माडा कठारू सबूत सरी मातृ अंतर किए बाबुझी समस्ते सब कथा बुझीगले नाच तमसा सिनेमा किंतु बापा माँ अंतर किए बुझी कई जन बुझी हौ छाड़ तेरे बर्तमान चाउलर भजा बांधी देले कहले सुदामा जंगल को जाऊच काठ संग्रह जदि भोक कला ये खाई आ कुष्ठ को जदि भोक कर दुई जन जाक कृष्ण आउ सुदामा जितेबाला जंगल में पहुंचले कृष्ण सुदामांकार भक्तर मन को जानिबा पाई सखांकर मन को जानिबा पाई
କୃଷ୍ଣ ମାୟା ବିସ୍ତାର କଲେ। ଏଇ ମନ ଖୋଜୁ ଥାଇ ଆଉ ଏକ ଦୁଃଖ ସୁଖ ସାଥୀ ହୋଇ କାଟିବ ଜୀବନ। ଏଇ ମନ ଖୋଜୁଥାଏ ଆଉ ଏକ ମନ, ଦୁଃଖ ସୁଖ ସାଥୀ ହୋଇ କାଟିବ ଜୀବନ। ସଖାଙ୍କର ସେ ଅନ୍ତର୍ଯାମୀ ମନ ଜାଣିଛନ୍ତି, ତଥାପି ଟିକେ ପରୀକ୍ଷା କଲେ ଆଉ। ଯୋଉ କ୍ଲାସରେ ଗୋଟେ ପିଲା ଫାର୍ଷ୍ଟ କ୍ଲାସ ପିଲାଟା ଅଛି, ତାକୁ କ'ଣ ସାର୍ ଆଉ ପରୀକ୍ଷା କରିବେନି? ଯା ପାସ୍ କରିବୁ, ତୋର ପାସ୍ କରିବୁ, ଯା ପାସ୍। ତାକୁ ବି ପରୀକ୍ଷା ଦେବା ପଡ଼ିବ। ତେଣୁ ଆସିଲା ଗୋଟେ ପବନ ଉମାଳ ଆଇଲା। ସେ ନିଜେ ହଉଛନ୍ତି ବାୟୁ, ସିଏ ହଉଛନ୍ତି ଘଡ଼ଘଡ଼ି, ସିଏ ହଉଛନ୍ତି ବିଜୁଳି, ସିଏ ହଉଛନ୍ତି ମେଘ। ସବୁ ତ ସେଇ ଆଉ। କାଲି ତ ମୁଁ କହିଛି, ଗୋଟିଏ ଶ୍ଲୋକ କାଲି ବୁଝେଇଛି, କହିଛି ଆଉ। ବାୟୁରୁ ଚମକିନି ବରୁଣ ସଦାଙ୍କ ପ୍ରଜାପତି ଖାଲି କହିଥିଲି, ଆଉ ଖାଇଦେବୁ କହିବା। ଆଉ ଗୀତାର ବିଭୂତି ଯୋଗରେ ତ ସେ କହିଛନ୍ତି, ମୁଁ ହଉଛି ମେଘ ପବନ ତାର, ମାନେ ଏ ସବୁ କଥା ସେ କହିଛନ୍ତି। ତେଣୁ ଇଏ ମେଘ ପବନ ସବୁ ଆଇଲା, ଗଛ ହଲିଲା। କୃଷ୍ଣ କହିଲେ, ସଖା ଏଇ ଯୋଉ ଗଛଟା, ଏଇ ଗଛଟା ତମେ ତ ବେଶୀ ଗଛ ଚଢି ପାରିବନି, ମୁଁ ଟିକେ ଉପରକୁ ଚାଲିଲେ ବି ତମେ ତଳେ ମେଘ ପବନ ଯାଉ, ତାପରେ ଓହ୍ଲେଇକି ଯିବା। ତତ୍ଵ କଣ? ଏ ଜୀବନ ହଉଛି ଗୋଟିଏ ବୃକ୍ଷ। ଗୀତାର ପଞ୍ଚଦଶ ଅଧ୍ୟାୟ ପଢିବେ, ନିଶ୍ଚୟ ପଢିବେ, ସବୁଦିନେ ପଢିବେ। ଊର୍ଧ୍ୱମୂଳମ୍ ମଧ୍ୟଶାଖ ମତ୍ସ୍ୟସ୍ତଂ ପ୍ରାହୁରଭେୟମ୍। ତେଣୁ ସବୁ ଗଛର ମୂଳଟା ଅଛି ତଳୁ। ଜୀବନ ଗଛ, ମଣିଷ ଜୀବନର, ମଣିଷ ରୂପକ ଜୀବନ ଗଛର ମୂଳଟା ଅଛି ଉପରୁ, ଡାଳ ଅଛି ତଳୁ। ଆମ ମହାପୁରୁଷ ଅଚ୍ୟୁତ ବି ଲେଖିଲେ, ଓଲଟ ବୃକ୍ଷେ ଖେଳୁଛି ଲୋଟଣି ପାରା, ଓଲଟ ବୃକ୍ଷେ ଖେଳୁଛି ଲୋଟଣି ପାରା, ଓଲଟ ବୃକ୍ଷେ ଖେଳୁଛି ଲୋଟଣି ପାରା, ଓଲଟ ବୃକ୍ଷେ ଖେଳୁଛି ଲୋଟଣି ପାରା। ଆର ମୂଳଟା ହଉଛି ମୁଣ୍ଡ, ଆଉ ସବୁ ତଳ ହଉଛି ଓଲଟ ବୃକ୍ଷ। ଗୀତାର 15 ଅଧ୍ୟାୟରେ ଆପଣ ଦେଖିବେ, କେତେ ସୁନ୍ଦର କଥା। ଆଉ ଲୋଟଣି ପାରା କୋଉଠି? ଏଇଗୁଡାକ ଯୋଉ ନାକଟା ଆପଣ ଦେଖୁଛନ୍ତି, ଏଇଟା ଲୋଟଣି ପାରା। ଓଲଟ ବୃକ୍ଷେ ଖେଳୁଛି ଲୋଟଣି ପାରା, ଅଠା କାଠି ପଞ୍ଜରୀରେ ନଦିଏ ଧରା, ଓଲଟ ବୃକ୍ଷେ ଖେଳୁଛି ଲୋଟଣି ପାରା, ଅଠା କାଠି ପଞ୍ଜରୀରେ ନଦିଏ ଧରା। ଇଏ ସବୁ ଆମ ଓଡ଼ିଶାର ପଞ୍ଚସଖା ମାନେ ଯାହା ଲେଖିଛନ୍ତି, ତାକୁ ମାନେ ଶୁଣିବା ପାଇଁ ଧୈର୍ଯ୍ୟ ଦରକାର। ଆପଣଙ୍କର ଏଇ ଦିଗପହଣ୍ଡିର ରାଜା ଅରକ୍ଷିତ ଓଳା ଶୁଣି ଧାମର ଅରକ୍ଷିତ, ସିଏ ଯୋଉ ଗୀତ ଗୁଡ଼ିକ ଲେଖିଛନ୍ତି, ତାକୁ ବୁଝିବା ପାଇଁ ଧୈର୍ଯ୍ୟ ଦରକାର। ତେଣୁ ସଜ୍ଜନ, ଇଏ ହଉଛି ଆମର ସେଇ ପୂର୍ଣ୍ଣତା ଉତ୍କଳ, ପୂର୍ଣ୍ଣ ମାଟି ଉତ୍କଳ। ଆଚ୍ଛା, କୁଷ୍ଠ ଚାଲିଗଲେ ଉପରକୁ,
ସୁଦାମା ରହିଗଲେ ତଳୁ। ତାହେଲେ ଜୀବନ ବୃକ୍ଷର କୃଷ୍ଣ କୋଉଠି ଅଛନ୍ତି? ଏଇଠି ମୂଳରେ। ସୁଦାମା ଅଛନ୍ତି ଡାଳରେ। ମେଘ ପବନ ଆସିଲା, ଗଛ ହଲିଲା, ଇଏ ଗଛକୁ କୁଣ୍ଢେଇକି ଧରିଛନ୍ତି। ଏତିକି ବେଳେ ତାଙ୍କୁ ତ ଭୋକ କଲା। ଏଟା ଗୀତା ପଢନ୍ତି, ଏ ଗୀତାରେ ପଢିଛନ୍ତି, ସୁଦାମା ବି ପଢିଛନ୍ତି, କୃଷ୍ଣ ତ ପଢିଛନ୍ତି। ଓହୋ, ସେତେବେଳେ ଗୀତା ଯଦି ସୃଷ୍ଟି ହେଇନଥିଲା, ଉପନିଷଦ ସୃଷ୍ଟି ହେଇଥିଲା। ସେମାନେ ତ କହୁଥିଲେ ସର୍ବ ପରିଷଦ ଗାବୋ ଦୁଗ୍ଧାଗୋ ପାର୍ଥ ବତ୍ସ ସୁନ୍ଦରୀ ଭକ୍ତା ଦୁଗ୍ଧଂ ଗୀତାମୃତମ୍। ବେଦରୁ ବେଦାନ୍ତ ଗୁଡ଼ିକ ଥିଲା, ସେ ବେଦାନ୍ତର ସାରାଂଶ ଗୁଡ଼ାକ ଗୀତା। ଇଏ ପଢିଛନ୍ତି ଶାସ୍ତ୍ର, ଏତେ ଲେଖା ଅଛି। ଅହଂ ଗୀତାର ସେଇ 15 ଅଧ୍ୟାୟ କଥା। ଅହଂ ବୈଶ୍ୱାନରା ଭୂତ୍ୱା ପ୍ରାଣୀନାଂ ଦେହମାଶ୍ରିତା ପ୍ରାଣପାନ ସମାନ ପଚାମେନଂ ଚତୁର୍ବିଧମ୍। ତମ ପାଟିରୁ ଯୋଉ ନାଳ ହୁଏ ସେଇଟା ହଉଛି ପାଚକ ରସ। ସେଟା କୁଆଡକୁ ଯାଏ? ପାକସ୍ଥଳୀକି ଯାଏ। 4 ପ୍ରକାର ଖାଦ୍ୟକୁ ହଜମ କରେ। ହଜମ ହେଲା ପରେ ଭୋକ କରେ। ଆମେ କଣ କରୁ? ଭୋକ ହେଲାଣି, ଚା ଟିକେ ଆଣିଲ, ପିଇଦବା। ଚା ଟିକେ ପିଇଦେଲେ ଆଉ ବେମାରୀ ହେଲ। ତେଣୁ ସିଏ କହୁଛନ୍ତି ଅର୍ଜୁନଙ୍କୁ, ଅର୍ଜୁନ ସିଏ ପାକସ୍ଥଳୀ ଭିତରେ ମୁଁ ଅଛି ବୋଲି ତାଙ୍କୁ ମାଲୁମ ନାହିଁ। ମୁଁ ଜଠରାଗ୍ନି ରୂପରେ ଅଛି। ମା ମାନେ ମୋର ଉପାସନା କର, କିନ୍ତୁ ଉପାସ ରହିବ, କିଛି ନା କିଛି ଖାଇବ। ସେ ଫଳ ହଉ, ପଣା ହଉ, ଯାହା ହଉ। ଉପାସନାର କଥା ଗୀତାର ଭକ୍ତି ଯୋଗର 2ୟ ଶ୍ଲୋକରେ କହିଲେ। ଶ୍ରେଷ୍ଠ ଉପାସନା ହଉଛି ମର୍ଯ୍ୟା ବେଶ୍ୟ ମନୋଜେମା ନିତ୍ୟ ଯୁକ୍ତା ଉପାସ। ମନଟାକୁ ତାଙ୍କ ପାଦରେ ରଖ, ସେଇଟା ଉପାସ। ଆଉ ନିର୍ଜଳା ଉପବାସ। କାହିଁକି? କାହା ପାଇଁ ଉପାସ କରୁଛ? ସ୍ୱାମୀ ପାଇଁ କି ପୁଅ ପାଇଁ କି ଝିଅ ପାଇଁ କି ନିଜ ପାଇଁ? ନିଜ ପାଇଁ କୋଉ ମା କରେ? ସବୁ ଏଇ ପୁଅ ଝିଅ। ଆଚ୍ଛା, ତମେ ଯଦି ବେମାର ହବ ସେଇମାନଙ୍କୁ ହଇରାଣ କରିବ। ତେଣୁ କିଛି ଖାଅ। ଆମର ଦକ୍ଷିଣ ଓଡ଼ିଶା, ଦକ୍ଷିଣ ଭାରତରେ ଖଟା ବେଶୀ ଖାଆନ୍ତି। ସାଡ଼େ ବି ଖାଆନ୍ତି, ପୂର୍ବ ଓଡ଼ିଶାରେ ବି ଖାଆନ୍ତି। ଏ ଯୋଉ ଖଟାଟା କାହିଁ ଖାଆନ୍ତି? ଏ ଖଟାଟା ଖାଇବା ଦ୍ୱାରା ପାଚକ ରସ ନିର୍ଗତ। ଇଏ ହେଲା କଥା। ତେଣୁ ସୁଦାମାଙ୍କର ମନେ ପଡ଼ିଗଲା, ଭୋକ କଲେ ଖାଇବୁ। ଆଉ ଡାକିଲେ, ଆଗ ଡାକିଲେ। ଖାଇବା ପୂର୍ବରୁ, ପିଇବା ପୂର୍ବରୁ, ଶୋଇବା ପୂର୍ବରୁ, ଅନୁକୂଳ ପୂର୍ବରୁ, କର୍ମର ଆରମ୍ଭରେ ଡାକିବ। କାହାକୁ ଡାକିବ? ଇଷ୍ଟଙ୍କୁ ବା ଗୁରୁଙ୍କ ନାମରେ ଇଷ୍ଟଙ୍କୁ ଡାକିବ, ସ୍ମରଣ କରିବ। ତା ନହେଲେ ତମେ ଚୋର ହବ। ଗୀତା କହିଲେ ତମେ ଚୋର ହବ। ଇଷ୍ଟାନ ଭୋଗାନି ବୋରେବା ଦାସ୍ୟନ୍ତେ ଯଜ୍ଞ ଭାବିଦା ତୈଜତାନ ପ୍ରଦାୟଭ୍ୟୋ जो भुक्ते स्तेन एव स। खाइला बेले, शोइला बेले, पीला बेले जदि तांकु न डाकिब तो चोर हो। ताकरी जिनिस खाउछ, तांकु टिके स्मरण करिबनि। तेणु ये तो सब माने गीतार कथा स्वतंत्र माने तार उपमा
ତେବେ ସଜ୍ଜନ ସୁଦାମା ଡାକିଲେ କଣ ଡାକିଲେ? କୃଷ୍ଣ ହରେ କୃଷ୍ଣ ହରେ କୃଷ୍ଣ কৃষ্ণ কৃষ্ণ হরে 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 রাম হরে রাম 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 হরে হরে। ভাগবত কইলে উচ্চে পড়িব মোর নাম শুনিব সকল শ্রবণ উচ্চে পড়িব মোর নাম শুনিব সকল শ্রবণ। ସୁଦାମା କଣ ଏଇ ନାମକୁ ଭଜୁଥିଲେ? ସେ ଖାଲି କୃଷ୍ଣ ବୋଲି କହିଥିଲେ। ଡାକ ହେ କୃଷ୍ଣ କୃଷ୍ଣ ଗୁରୁ ଶୂନ୍ୟ কৃষ্ণ କୃଷ୍ଣ କିଛି ଜବାବ ଦେଲେନି। ଆଉ ତ ଭୋକ କଲାଣି, ଉଠେ ଚାଉଳ ଭଜା ଖାଇଦେଲେ, ଖାଇଦେଇ ବର୍ଷା ପାଣି ଟିକେ ପିଇଦେଲେ, ବସିଲେ। ପୁଣି ଭୋକ କଲା, ପୁଣି ଖାଇଲେ, ପୁଣି ଡାକିଲେ, ପୁଣି ମୁଠାଏ ଖାଇଲେ। 3 ମୁଠାରେ ଚାଉଳ ଭଜା ସରିଗଲା, ପାଣି ପିଆ ସରିଗଲା। ପାଣି ପଲେ ବର୍ଷା ପାଣି, ଆଉ ଏତକ ପାଉଚ ମିଳୁଥିଲା, ତେଣୁ ସରିଗଲା। ବର୍ଷା ବି ଚାଲିଗଲା, ବର୍ଷା ବାଟରେ ପବନ ଚାଲିଗଲା, ପବନ ବାଟରେ ବିଜୁଳି ବନ୍ଦ, ଘଡ଼ଘଡ଼ି ବନ୍ଦ। ସେଠୁ କୃଷ୍ଣ ଡାକିଲେ, ସଖା ସଖା। କହିଲେ କୃଷ୍ଣ ମତେ ଡାକୁଛ କାହିଁକି? ନା ବର୍ଷା ପବନ ଛାଡ଼ିଗଲା, ସଞ୍ଜ ହେଇଯିବ, ପଳେଇବା, କାଠ ଦି ଖଣ୍ଡ ସଂଗ୍ରହ କରିଦେବା। ନା ଆସ। 2 ଜଣ ଯାକ ଓହ୍ଲେଇକି ତେବେ କୃଷ୍ଣ ଆଉ ସୁଦାମା ଇଏ ଜୀବନ ବୃକ୍ଷରୁ ଯୋଉ ଜଣ ପଳେଇବେ, ମାନେ ମୁର୍ଦା, ଆଉ କଣ କିଛି ରହିବ ଜୀବନ? ଆପଣଙ୍କର ଏଇ ଦିଗପହଣ୍ଡ ରାଜା ଲେଖିଛନ୍ତି, ଦିନେ ଯୁଗଳ ଲୀଳା ଭାଙ୍ଗିବ ମିତ ଦାରୁଣ ଦେବ ଦିନେ ଯୁଗଳ ଲୀଳା ଭାଙ୍ଗିବ ମିତଣି ଦାରୁଣ ଦଇବ ମନ ଯେ ମୋଠାରେ ଥିବ ମୋ ମନ ତୋଠାରେ ଥିବ ନିତ୍ୟ ବୃନ୍ଦାବନ ରାହାସ କାନନେ ନିତ୍ୟ ବୃନ୍ଦାବନ ରାହାସ କାନନେ ଦିନେ ଭେଟାବେ ଦେବ ମିତଣି ଦାରୁଣ ଦଇବ ଦିନେ ଯୁଗଳ ଲୀଳା ଭାଙ୍ଗିବ ମିତଣି ଏଇ ତ ଦୁନିଆ, ଏଇ ଦୁନିଆ। ଆଉ କଣ ତାକୁ ବର୍ଣ୍ଣନା କରିବା? କୃଷ୍ଣ ସୁଦାମା ଯଜ୍ଞ ସମିତ ସଂଗ୍ରହ କରି ଗୁରୁଙ୍କ ଆଶ୍ରମକୁ ଫେରୁଛନ୍ତି। ଇଏ ହଟିଆ ମାୟାଧର କୃଷ୍ଣ କହିଲେ, ସଖା ମା ପରା ଚାଉଳ ଭଜା ଦେଇଥିଲେ।
मते भारी भोक गलानी सुदामा कहला सखा आउ कौन सी अच्छी मत बा भारी गछरे बसिला बेले भोक करुला आउ तुमको डाकिली तुम तो शुणिल मु गोटे गोटे मुठा खाऊ खाईदेली हाँ भल कल भल कल भल भल आपन देखु जो लोकटा बहुत खाए सब एत खंडे भात खाए गिलास खंडे चारू पानी पिए कि डालमा खाए अच्छा सी लोक कुष्ठ सुदामा ता देहरु पलैबे से विपद कौन आ भोक कर भोक तर्ती कौन धीरे धीरे भात चारू जीव तेणु कृष्ण सुदामांकर कथोपकथन सखा मु खाईदेली भोक कला मु खाईदेली मु डाकिली तमे शुणिना कृष्ण कहते तमे जेते थर डाकिच मु भी ओ कही तुमको सुपी दे जहा मु भाबई जहा मु चिंतई जहा मु इच्छई मने जगतर कर्ता परम ईश्वर जानुछंती प्रतीक आमे कहू आमे जगन्नाथ को बहुत डाकू जगन्नाथ नहीं कहे सी सब शुणु कान न थाई से शुणु हाथ न थाई कर्म कर पाद न थाई जी चल से होती आम विश्व सुंदर जगन्नाथ से होती नीलकंदर निवासी जगन्नाथ तेरे कृष्ण खाली गोटे कथा कहले सखा सब खाईदेल हौ हौ खाओ खाओ तम उपरे रहिला ऋण तमे मते पुणी देले धार रहिला मते पुणी देले जाई धार सुझिव सुदामा किछि कहले आश्रम रे पहुंचले पवित्र आश्रम रे कृष्ण आगे दंडवत गुरु कहले गुरुंकर पाद को स्मरण करी पाद पद्म को प्रणाम जणे फेरी गले सुदामा किंतु प्रणाम कला गुरुंकर पाद को आउ छाड़ेला कोई कोई हे खाली कांदिले थोरे बुकु फटाई सुने से पाषाण दियो से पराऊ केउठी नाही अछि तो हरि देह गुरु सुदामा को उठेले कहले सुदामा तू कादुचु कहीं की बापा कौन है कृष्ण कौन तते गाड़ी देला ना ये जो काठ आनिल टिके ओजनिया हे गला कहीं कादुचु सत कह प्रभु जंगल को गला बेले मां देइथिले खुद भजा आमको कही तू खाइबू कृष्ण को भोक कले किंतु आम बतास पवन गछ को चढ़ी गलु कृष्ण ऊपर को पड़ेगा मु तले अच्छी मत भोक कला मुझा डाकिली से शुणलानी मुझे खाई सब खाई खाइलु कौन असुविधा रहा किंतु सुदामा कहले गुरुदेव कृष्ण कहले सखा तम उपरे ऋण रहिला तुमको सुझीबा को हबो सांदीपनी सुदामा को धरी सी मत कांदिले
कहले बापा जो बंधु बंधुर द्रव्य को निज स्वार्थ पाई अपहरण करे नहीं जाए से दारिद्रता को किणी आए तेणु बंधु द्रव्य को बंधु अपहरण करवा उचित ये तो आउरी कांदिले जिते बहुत कांदिले गुरुदेव तक लुह पोची देले कहले बाबू कांदा गोटे कथा मन रखिबू जीवन शेष निश्वास पर्यंत संकल्प ने तू केबे भी तार पाद पद्म ध्यान माने छाड़बुनी ता पाद पद्म मन रखिथिले तू निश्चित पुणी दारिद्रता जीवन उद्धार भिकारी वेश न धरी किए भक्ति पाइछि सुदामर खुद भजारे प्रमाणटी देइछि दिन पर दिन चली जाए कृष्ण सुदामांकर पाठ पढ़ा सैला विदाय दिनर शंख बाजिला भगवान परशुराम आसिथिले मुख्य अतिथि है कृष्ण सुदामा को विदाय सभारे सुदामा को टिके आउठी देले जा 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 घर कृष्ण को टिके अनेई छाईगिरी परशुराम हसिले कहले गिरिधर कुआड़े आसीथिलो एबे भी राक्षस मानकर दौरात्म विश्व थर बहुत सरल बणी खाइल बहुत दही हांडी भांगिल जाओ जो आसीथिलो जदा जदा ही धर्मस्य ग्लानिर्भवति भारत से काम आरंभ कर एमती हाथ बुले गोटे चक्र बाहर चक्रटी को देले नियम जिते बड़े आवश्यक हम ये चक्र घूर ये पाखरे कृष्ण सुदामा सांदीपनी को प्रणाम जन परशुराम को प्रणाम जन मां पाख गले माँ भो भो कहले कृष्ण सुदामा तम पाई मो पुओ को मु भूली जाई आज तुम चली जाओ मु काली कौन करी कृष्ण कहले माँ कौन मागिब कि मागुना कि दक्षिणा मु तते मागिबी कृष्ण किंतु मु जानी तू सर्वंतर्यामी तू मो दक्षिणा को दे पारि से हजिला पुओ को मते खोजी परवर्ती समय से पुओ के आउटा सेमता गढ़िले कि कौन ये पुओटी की आनी गुरु दक्षिणा भाव सांदीपनी की सभा द्वारिकार सार्वभौम जे द्वारिकार सम्राट हेले जोठी माने गुजरात तेबे सुदामा से गरीब ब्राह्मण पोकरा कदली टीए भी ए पचरा कदली टीए बेले बेले पाए कृष्ण को टिके नैवेद्य न देले से खाती पचरा कदली टीए नैवेद्य करती रत्न सिंहासन प्रभु बसिचंती
ପାଖରେ ରୁକ୍ମିଣୀ ବସିଛନ୍ତି ପାଟିଟା ତାଙ୍କର ପାନ ଖାଇଲା ଭଳିଆ ବୁଲେ ରୁକ୍ମିଣୀ କହନ୍ତି ପ୍ରଭୁ କଣ ଖାଉଛ କି ସେତେବେଳେ ତ ଗୁଟୁକା ନଥିଲା କଣା ପାନ ନଥିଲା ଚରସ ବାଉଁଶୁଗାର ନଥିଲା ମଦ ବି ନଥିଲା କଣ ଖାଉଛ ପାଟିରେ ଅନ୍ୟ ମନସ୍କ ହିଁ କୃଷ୍ଣ କହନ୍ତି ରୁକ୍ମିଣୀ ମୋ ସଖା ସୁଦାମା ବାଲ୍ୟ ବନ୍ଧୁ ସୁଦାମା ବହୁତ ଦୂରରେ ମତେ ପଚରା କଦଳୀଟା ଭୋଗ କରି ମୋ ପଟ ମାଗେ ମୁଁ ତାକୁ ହିଁ ଖାଉଛି ସେଠି ଭୋଗ କରୁଛି ତୁମେ ଏଠି ଖାଉଛ ଜୀବକୁ ଭୁଞ୍ଜାଇ ଭୁଞ୍ଜଇ ଅନ୍ତରେ ସାକ୍ଷୀ ପ୍ରାୟ ଥାଇ ଜୀବକୁ ଭୁଞ୍ଜାଇ ଭୁଞ୍ଜାଇ ଅନ୍ତରେ ସାକ୍ଷୀ ପ୍ରାୟ ଥାଇ दिने सुदामांकर धर्म पत्नी सुमति माँ माने मोर सुमति हब भल मनर माँ हब पुरुष माने भल सुदामा हब तेबे जाई ना भल पुओ झियो जन्म बालुंगा बालुंगी जन्म एठी सुमति कहउचंती सुदामा स्वामी को कहउचंती आपणकर सखापरा होउचंती द्वारिकार राजा ना तांको पाक मु जाऊ ना से बा तुम बाल्य बंधु तांको किछि मागिने हेले छुआ गुड़ाक चली जाए भोक उपास रे ओलिए खाई केते दिन आ पिला गुड़ा बंचिबे तुम जाओ सुदामा कहले सुमति मो मन सबुदिन ताकू खोजु तांको रूपटा देखा जाउ किंतु से वर्तमान केड़े हेलानी ता रूप कोन हेलानी मु आउ देखि दे दारिद्रतार पसाघात रे मु तो निष्पेषित मो पाखरे पोशाक काई मु कौन पिंधिक जीवी सुमति कहउचंती प्रभु स्त्री होउची स्वामी होउची स्त्री रो प्रभु स्त्री होउची स्वामी रो आदि काली कहा जाउची स्वामी होउची बॉयफ्रेंड ये कहउची हम ज्ञान भारतीय संस्कृति ये पृथ्वी रे विरल ये बॉयफ्रेंड गर्लफ्रेंड सियाड़े आड़े नहीं स्त्री शक्ति स्वामी प्रभु से सावित्री ओषा हुए
तेरे सुमति को से कहउचंती को पोशाक पिंधिकिरी मु जीवी एई चिरा पोशाक से देखंतु ताको सखा केमती अछंती एई मसिया दरसिया लुगा पिंधिकिरी तमे जीवी तमे आसीबा पर्यंत मु परिवार तक चले जा सुदामा कहले ये मन भाबु थाई जा काले प्राण हुए था हे मन भाबु थाई जा काले प्राण हुए था भाबुथिली जीवी सुमति परिवार दायित्व नेला मु जीवी हौ सुमति बेगटा दियो से चिरा मसिया लुगा पिंधि आपण माने बाघर करती दंतघर करती बरଯାत्री मानक पई अतिथि मानक पई डाइनिंग टेबुल पकांती चिकन मटन सब करती कोई पारिबे कि से अंधार रे जो मनीषटी बसिकिरी थाली खने धरी बसिची ताकू आगे खाइबा को देइछ जे डाइनिंग टेबुल रे बसैछ बंधु बांधव मानक पई बहुत लुगा पटा किनती गोटे गरीब लोक पई कमल खंडे देइछ चादर खंडे किनिछ तेणु तमे लंपटगिरी करूच बहादुरी देखौच आज बागर होउची कोन ना रिंग सेरिमनी महाप्रसाद आडे होउची आडे कुकुड़ा झोड़ ये सब कौन चली हमको कोरोना खाइबन तो खाइब का गोटे गरीबर मन को बुझ बुझा चेष्टा समस्त खाई गला जदि बलिवा दब सी सब मद फद पीकि नाची नाचिक आसवे से परिवेशन कर तारा तारिणी की भोग जाती बरଯାत्री अतिथि मान केमती खाई शीघ्र गले माँ तो पाखे भोग कर हूँ आम स्वभाव सुदामा से मसिया नरसिया लुगा को पिंधि बेग टे कांधे पकई छिंडा बेग जाऊ सुमति कहउछन हूँ इंडियान कल्चर इंडिया ना इंडिया कहले भूल गला भारत भारत ये हूँ भारत संस्कृति राज दर्शन देव दर्शन गुरु दर्शन संत दर्शन रिक्त हस्त कि ना कि नहीं सुमति कहते स्वामी तुम्हें तो जीव सखा गोटे कि नहीं जीवनी ना कौन आमर अच्छी चाउल जो खुद बाहर मुझे भाजी छुआ को देवी से दी मुठा खंडे 3 मुठा खंडे पटौ बांधी नालो कुंडी ये द्वारिकार सम्राट जीवन द्वारिका हूँ नासार 2 पड़ा सम्राट घर हूँ हृदय ये जीवन कथा सी हूँ उपाख्यान द्वारिकार सम्राट ये पूरी माने केते प्रकार कौन खाऊचंदी आमे खुद भजा कौन ताकू दबा ना नहीं गिर जाओ
ଯେତେବେଳେ ସୁଦାମା ନେଇକିରି ଯାଉଛନ୍ତି ସେଇ ନାମଟି କରୁଛନ୍ତି ଯୋଉ ନାମଟି ସୀମାଞ୍ଚଳ ବାବୁ ପ୍ରଥମେ କହିଲେ ଶ୍ରୀକୃଷ୍ଣ गोविंद हरे मुरारे हे नाथ नारायण वासुदेव श्रीकृष्ण गोविंद हरे मुरारे हे नाथ नारायण वासुदेव हे नाथ नारायण वासुदेव हे नाथ नारायण वासुदेव हे नाथ नारायण वासुदेव हे नाथ नारायण କଷ୍ଟ କଲେ କୃଷ୍ଣଙ୍କୁ ପାଇବ ଓଡ଼ିଆର ଲୋକ କଥା ଏଇଠି ସମ୍ଭବ ହେଇଛି ପାଦରେ ଜୋତା ନାହିଁ ମୁଣ୍ଡରେ ଛତା ନାହିଁ ହାତରେ ଘଡ଼ି ନାହିଁ ପିନ୍ଧିଛନ୍ତି ଦରସିଆ ମଇଳା ଲୁଗା କାନ୍ଧରେ ପକେଇଛନ୍ତି ଗୋଟେ ଝୁଲା ଆଉ ସୁମତି ଦେଇଥିବା କୁଦବଦା ପୁଡ଼ିଆଟି ପଡ଼ିଛି ବହୁ ବାଧା ବିଘ୍ନ ଦେଇ ପହଞ୍ଚିଲେ କୃଷ୍ଣଙ୍କ ପ୍ରାସାଦ ପାଖରେ କୃଷ୍ଣଙ୍କ ପ୍ରାସାଦ ପାଖରେ ପହଞ୍ଚିଲା ବେଳକୁ ସେତେବେଳକୁ ଭକ୍ତ ବିନୋଦିଆ ଠାକୁର ଭକ୍ତ ବତ୍ସଳ ହରି ଚଳଚଞ୍ଚଳ ହେଇ ଉଠୁଛନ୍ତି ଚମକୁଛନ୍ତି ବାରମ୍ବାର ରୁକ୍ମିଣୀ କହୁଛନ୍ତି ଆପଣ ଏମିତି କାହିଁ ହଉଛନ୍ତି କଣ ହେଲା ଆପଣଙ୍କର ମୋ ସଖା ରୁକ୍ମିଣୀ କିଛି ମନରେ ଭାବିବନି ତ ନା କଣ ସେ ଦରସିଆ ମଇଳା ଲୁଗା ପିନ୍ଧି ଆଉ ତା ଗୋଡ଼ ଧୋଇଦବ ନା କାହିଁକି ଧୋଇବିନି ତମର ସେ ସଖା ମୁଁ କାହିଁ ଗୋଡ଼ ଧୋଇବି ତମ କାନିରେ ଲୁଗା କାନିରେ ଗୋଡ଼ ପାଦ ପୋଛିଦେବ ନା ହଁ ତାକୁ ଟିକେ ଭଲ ବ୍ୟବହାର ଦେଖେଇବ ନା ନିଶ୍ଚିତ ଠିକ ଏତିକି ବେଳେ ଦ୍ୱାରୀ ଆସିକିରି କହୁଛି ଗେଟ୍ ପାଖରେ ଗୋଟାଏ ଦରସିଆ ଲୁଗା ପିନ୍ଧିକିରି କିଏ ଗୋଟେ ଠିଆ ହେଇଛି କହୁଛି ସେ ଆପଣଙ୍କର କାଳେ ସଖା ମୁଁ ତାକୁ ଗେଟ୍ ଛାଡୁନି ସିଏ ମତେ କହିଲା ତୁ ଯାଇ ଟିକେ କୃଷ୍ଣ ତମ ରାଜାଙ୍କ କାନରେ ଟିକେ କହିଦେ ମୁଁ ଆଇଛି ମୋ ନା ସୁଦା ମଚିତା प्राण ଓ ଭୟନ୍ତ परस्परं कथयन्त समां नित्यं तुष्यन्ति च रमन्ति च ଭାବ ବିଗଳ ହେଇଗଲେ କହିଲେ ମୋ ସଖା ସୁଦାମା ଆସିଛି ଶୀଘ୍ର କେତେ କଲି ଯେ କୃଷ୍ଣ ଦୌଡ଼ିକିରି ଗଲେ ସଖା ଯେତେବେଳେ ଦେଖି ଦେଇଛନ୍ତି କୃଷ୍ଣକୁ ସଖା ହେ ଲୀଳାମୟ
কে বুঝিব লীলা তোমার तुम्भ माया सीना तुम्भ গোচর কাহু জানি বিশ্ব চরাচর তুম্ভ লীলা শ্রীরা তুম্ভ গোচর কাহু জানি বিশ্ব চরাচর চন্দ্রমুখ মতে চাকর কর মতে চাকর কর মতে চাকর কর सखा तुम केमती आसिल पादरे आइले केमती आसिल मोर कोन घोड़ा अछि ना गाड़ी अछि सखा बहुत सुखी जाई छ हम 2-3 दिन हला चाली छी तो सेई भी सुखी जाई सुदामा केवल कृष्ण को मुख को चाहूछथि कृष्ण कमल नयन नील জীবত বরণ কৃষ্ণ কমল নয়ন নীল জীবত বরণ भाले চনা सोए নন্দ কান্না ভালে করছনা সোহে নন্দ কান্না অধরে মুরলি বাদন কৃষ্ণ অধরে মুরলি বাদন কৃষ্ণ কমল নয়ন কৃষ্ণ কমল নয়ন নীল জীবত বরণ कांधरे हाथ पकई सुदामा को पाथटी आणुचंती सबु हृदयर सम्राट द्वारिकार सम्राट ताको लीला कौन बुझिया कौन आमे कइना कौन ता आमे जानि जे कइबा रुक्मिणी ये होचनी मो सखा रुक्मिणी चाहिए पाद सौत कर महारानी ना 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 तुम्हें मो प्रभु को सखा पाद धोई जिते भारत सरकार ये सेवक को पद्म सम्मान देले ओडिशा फेरी आसी सांबादिक माने खाली पचारे आप केमिति लागे केमिति कोन लागे गीत लिखिली कुमार बापी ताको गाइले पाद पद्मे थिला मन पाइली मो पद्म सम्मान पाद पद्मे थिला मन पाइली मो पद्म सम्मान पाद पद्म पाखे थी खाली पद्मटा पाई पादटा अच्छी जिते जीवी से मिसी आमिति कौन लगे कहीं आप कथबार्ता कर तेरे सज्जन केवल प्रधानमंत्री को कही आसी विश्व ध्वंसास्त्र विमुक्त हो भारत तार नेतृत्व आज से वर्तमान जहाँ हो भारत आज विश्व गोटे
ବହୁତ ଆଗରେ ଅଛି, ସେଇ ଗୋଟାକ ଆନନ୍ଦ ଲାଗେ। ତେବେ ସଜ୍ଜନ ପୋଛିଦେଲେ, ତାଙ୍କ ଲୁଗା କାନିରେ ପୋଛିଦେଲେ ସୁଦାମାଙ୍କର ପାଦ ଧୌତ କଲେ, ସୁଦାମାଙ୍କୁ ଟାଣିକିରି ଆଣିଲେ କୃଷ୍ଣ। କହିଲେ ସଖା ଏଇଠି ବସ, ଏଇଠି ବସ। ନା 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 ବସିବାର ଯୋଗ୍ୟ ନା, ନା କିଏ କହିଲା ଏଠି ବସ? ଟାଣିକିରି ବସେଇଲେ। କହିଲେ ସଖା ଆଚ୍ଛା ତମେ ଆସିଲ ବାଲ୍ୟ ସାଥୀ ତ, ମୋ ପାଇଁ କଣ ଆଣିଛ? ଦାମା କହିଲେ ତୋ ପାଇଁ କଣ ଆଣିବି? ତୋର କଣ ଅଭାବ ଅଛି ଯେ ମୁଁ ଆଣିବି? ନା ନାଇଁ ଭାଉଜ କିଛି ଦେଇନାହାନ୍ତି? ଇଏ ପିଠିରେ କଣ ହେରା ପଡିଛି? ନା ନାଇଁ ନାଇଁ ସେଇଟା କିଛି ନାହିଁ। ଭକ୍ତ ବିହଳିଆ ଠାକୁର ନିଜେ ଟାଣି ଆଣିଲେ ସେ ମସିଆ ଲୁଗା ଗାମୁଛା ଫିଟେଇ ଦେଲେ। କହିଲେ ବାଃ ଚାଉଳ ଭଜା ଆଣିଛ, ମନେ ଅଛି ସଖା କହିଥିଲି ତମେ ମତେ ଦବ, ଆଜି ତ ଆଣିଛ। ମୁଠାଏ ଖାଇଲେ, 2 ମୁଠା ଖାଇଲେ, 3 ମୁଠା ବେଳକୁ ରୁକ୍ମିଣୀ କହିଲେ ପ୍ରଭୁ ସବୁ କଣ ସୁଦାମାକୁ ଦେଇଦବ, ଆଉ କେହି ନାହିଁ? ଆଉ କଣ କେହି ଗରିବ ନାହାନ୍ତି ଦୁନିଆରେ? ହେ ସଜ୍ଜନ ତୋହର ନୋହିଲେ କରୁଣା ବ୍ରହ୍ମା ଶଙ୍କର ହୁଅନ୍ତି ବଣ। ଆଉ ତମେ କଣ ମାଗ? ଖାଇଲେ କହିଲେ ସଖା ମୁଁ ନ କହିବା ପର୍ଯ୍ୟନ୍ତ ତୁମେ ଯାଇପାରିବନି, ମୋରି ପାଖରେ ରହିବ। ଆସ ମୋରି ପାଖରେ ରାତିରେ ଶୋଇବ। ଆମେ ଯେମିତି ଗୁରୁଙ୍କ ଆଶ୍ରମରେ ରାତିରେ କେତେ କଥାବାର୍ତ୍ତା ହଉଥିଲେ ସେମିତି କଥାବାର୍ତ୍ତା ହବ। ଆସିଛ ଏତେ ଦିନ ରୁହ, 10-15 ଦିନ ଖଣ୍ଡେ ରୁହ, ତାପରେ ଯିବ। ସେ ପାଖରେ ଯୁଦ୍ଧକାଳୀନ ଭିତରେ ସୁଦାମାଙ୍କ ଗାଁକୁ ରାସ୍ତା, ସୁଦାମାଙ୍କ ଘର ହେଲା କୋଠା। ସେ ଯୋଉ ପଲକ ଫଲକରେ ରହୁଥିଲେ ତାକୁ ସବୁ କାଢି ଦେଇ ସୁନ୍ଦର ରତ୍ନ ପଲଙ୍କ, ସୁମତିଙ୍କ ପାଇଁ ସୁନ୍ଦର ଶାଢ଼ୀ ଗହଣା ସବୁ ବ୍ୟବସ୍ଥା ସଇଲା। ତାଙ୍କ ପୁଅ ଝିଅ ମାନେ ଭଲ ପାଠ ପଢିବାକୁ ଗଲେ। ଗାଁ ଯାକ କହୁଛନ୍ତି ଆରେ ସୁଦାମା ଗଲା କୁଆଡେ? ଇଏ କଣ ଆମ ଗାଁ କଣ ଏମିତି ହେଲା? ଆମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁଙ୍କ ଗାଁକୁ ଇଲେକ୍ଟ୍ରି ଯାଇନଥିଲା, ମୁଁ ସେ ଗାଁକୁ ଯାଇଥିଲି ଥରେ। ରାଷ୍ଟ୍ରପତି ଆରେ ହଉ ହଉ ହେଇନାହାନ୍ତି, ତାଙ୍କ ଗାଁରେ ରାସ୍ତା ଇଲେକ୍ଟ୍ରି ସବୁ ହେଇଗଲା। ଯୁଦ୍ଧକାଳୀନ ଭିତରେ ସମସ୍ତ କାର୍ଯ୍ୟ ସଇଲା। ଡଗର ମାନେ ଖବର ଦେଲେ ପ୍ରଭୁ କାମ ସରିଲା। ତାପରେ ସୁଦାମା କହିଲେ ସଖା କେତେ ଦିନ ହେଇଗଲାଣି? ମାସେ ଖଣ୍ଡେ ହେଇଗଲାଣି, ମୁଁ ଆଉ ଯାଉଛି। ପିଲା ଗୁଡା ଯାଅ ସଖା, ପୁଣି ମନେ ପଇଲେ ଆସିବ, ପୁଣି ଯୁଗେ ଯୁଗେ ଜନ୍ମେ ଜନ୍ମେ ତୁମେ ମୋର ସଖା ଥିଲ, ଥିବ, ଏବେ ବି ଅଛ। ବିଦାୟ ନେଇ ସୁଦାମା ଗଲେ। ଗାଁ ଚିହ୍ନି ପାରିଲେନି କି ଘର ଚିହ୍ନି ପାରିଲେନି କି ସ୍ତ୍ରୀ କି ଚିହ୍ନି ପାରିଲେନି କି ପୁଅକୁ ଚିହ୍ନି ପାରିଲେନି। ସ୍ତ୍ରୀ ତାଙ୍କର ଦୌଡ଼ିକିରି ଆସି କହିଲେ ପ୍ରଭୁ ଏଇ ତୁମର ଗାଁ, ଆମରି ଗାଁ ଛୋଟିଆ ନା भारत वर्षरे जिते जुआडे बुलिले भी ओडिशा को ओडिशा कथा मने पइले मन अथ
ବାରିପଦା ମୁଢ଼ି ସୁନ୍ଦର, ଧାମନଗର ଚୁଡ଼ା ସୁନ୍ଦର, କେନ୍ଦ୍ରାପଡ଼ା ରସାବଳୀ ସୁନ୍ଦର, ବ୍ରହ୍ମପୁରର ଦୋସା ସୁନ୍ଦର, ଇଏ ସବୁ ସୁନ୍ଦର। ଓଡ଼ିଶାକୁ କୁହାଯାଇଛି ଦେଶ, ଭାରତକୁ କୁହାଯାଇଛି ବର୍ଷ। ଆମେ ସେଇ ଭାରତୀୟ, ଆମେ ସେଇ ଉତ୍କଳ। ଦୁଇଟି ରାତିରେ ଆଉ ବଳିଆ କ'ଣ କହିବ? ମୋର ଅତି ପ୍ରିୟ ସେବକ, ବୟସରେ ବହୁତ କମ୍ ହେଲେ ବି ଅତି ବାଲ୍ୟକାଳରୁ ସେ ଆଶ୍ରମ ସହିତ ଜଡ଼ିତ। ଭାଗବତ କଥା, ଚୈତନ୍ୟ ଚରିତ୍ରାମୃତଙ୍କ କଥା ତାକୁ କହିବା ପାଇଁ ନିର୍ଦ୍ଦେଶ ଦିଆଯାଇଛି। ଏଇ ଭବନରେ ସେ ଥରେ କହିକି ଦେଇଦେଲି। ଏଇ ଭବନକୁ ଆସିଛନ୍ତି ଆମର ଆଉ ଜଣେ ବର୍ତ୍ତମାନ ପଣ୍ଡିତ ଡକ୍ଟର ଚିଦାନନ୍ଦ ବ୍ରହ୍ମଚାରୀ, ଗୀତାରେ ଡକ୍ଟରେଟ କରିଛନ୍ତି। ସିଏ ମଧ୍ୟ ଥରେ ଦୁଇଥର ଏଠିକି ଆସିଛନ୍ତି। ବଳିଆ ତ ଅନେକ ଥର ଆସିଛି। ମୋର ଇଚ୍ଛା ଅଛି ଆଉ ଥରେ ବ୍ରହ୍ମପୁର ସହରରେ ସମସ୍ତ ରାମଚରିତ୍ର ମାନସ କହୁଛନ୍ତି, ବଳିଆ କହିବ ରାବଣ ଚରିତ୍ର ମାନସ। ସେଇ କଥା ଭିତରେ ଲୁଚି ରହିଛି ସମଗ୍ର ରାମାୟଣର ଆଦର୍ଶ। ଯଦି ଆମ ପାତ୍ର ବାବୁ, କବିରାଜ ବାବୁ, ଆମ ପିଲାମାନେ ସବୁ ଲାଗି ପଡ଼ିବେ, ରାଓ ବାବୁ, ଜାତି ଏସବୁ ଯେଉଁମାନେ ଅଛନ୍ତି ଲାଗି ପଡ଼ିବେ, ହବ ଗୋଟେ ଭଲକିରି କରିବା ଆଉ। ରାବଣ ଚରିତ୍ର ମାନସ ହଉ। ସରି ନାହିଁ ରାମାୟଣ ଅଛି ବହୁ ବାକି, ଏବେ ସୁଦ୍ଧା ରୁଚି ନାହିଁ ରାବଣର ଭିଡ଼ି। ସରି ନାହିଁ ରାମାୟଣ ଅଛି ବହୁ ବାକି, ଏବେ ସୁଦ୍ଧା ରୁଚି ନାହିଁ ରାବଣର ଭିଡ଼ି। ଏଇ ଗୀତା ଭବନରୁ ଗୀତା କଥା କହି ଜନ୍ମ ନେଇଛି ଅନନ୍ତ ବଳିଆ ସେବା ସଂଘ, ଯଜ୍ଞଶାଳାର ଆଶ୍ରମ। ଯେଉଁମାନେ ଚାହିଁବେ ଯିବେ, ଯେଉଁମାନେ ଦୀକ୍ଷା ଗ୍ରହଣ କଲେ ସେଇ ଅନୁଷ୍ଠାନ ସହିତ ଜଡ଼ିତ ହେବେ। ଗୀତା ଭବନର ପବିତ୍ର କଥାକୁ ଶୁଣିବା ପାଇଁ ଆପଣମାନେ ଆସିବେ। ଆଉ ଶ୍ରୋତା ବକ୍ତା ଯେ ପଚାରି ଇଏ 3 ଜଣ ଜାଣିଥିବ। କାଲି 8ଟା ସୁଦ୍ଧା ବଳିଆ ପଳେଇବ ନୟାଗଡ଼ର ଗଣିଆ, ସେଠି ଜଗନ୍ନାଥଙ୍କ କଥା 2 ଦିନ ପଳେଇବ। ଏମିତି ହେଉଛି ଆମ ଜୀବନ। ଏଇ ହେଉଛି ଆପଣମାନଙ୍କର ଆଶୀର୍ବାଦ। ଏଇ ବ୍ରହ୍ମପୁର, ଏଇ ଗୀତା ଭବନର ଆଶୀର୍ବାଦ ଆମ ପାଖରେ। କେବଳ ଆଶୀର୍ବାଦ ହିଁ ମାଗୁଛୁ, ତ ଆଉ କିଛି ମାଗୁଛୁ। ତେଣୁ ସଜ୍ଜନ କୀର୍ତ୍ତନ ଟିକେ କରିବା, କଥାକୁ ବିଶ୍ରାମ। जय जय राधा रमण हरि बोल, जय जय राधा रमण हरि बोल।
सन्तु सुखिनः सर्वे सन्तु निरामयाः सर्वे भद्राणि पश्यन्तु मा कश्चित् दुःखभाग् भवेत्। ॐ शान्ति शान्ति शान्ति।